གནས་ཚུལ་ཨེ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ། ཡུལ་ལི་གཞན་ཡང་ཁག་ཀུན་ནང་ཙོགས་ལ་སོ་ནམ་ལས་ཁུངས་ལེ་ཕྱོགས་ནེ་སའི་ཁམས་སི་ཞག་ལེ་རྫོང་དཔོན་ནི་ཀོན་ཕ་རེན་སི་ཧོལ་ལི་ནང་ང་རྩི་ཡ་མཛད་དེ་ནོག། སྒྲིག་རིམ་མི་སྐབས་སྒམ་ཡུལ་སོ་སོ་ནེ་ཞིང་བད་པ་60་ལྷག་ཙམ་དང་མངའ་སྡེའི་དབུ་སྐྱོང་ཀུན་དང་འགོ་པ་དང་མེམ་བར་ཀུན་ཐུགས་ས་མཛད་དེ་ནོག། ཡུལ་དུས་མི་མང་ཀུན་ལ་ཚན་རིག་པ་མཁས་པ་ཀུན་ནི་སའི་ཁམས་སི་དྲང་པོ་ཡོང་དགོས་ཤེས་པོ་ཙམ་ཞིག་ཁག་ཅན་ཨིན། ཏེ་སྐོར་ལ་ཧ་གོ་ཀུན་སྤེལ་ལ་མཛད་དེ་ནོག། སྒྲིག་རིམ་མི་སྐབས་སོ་ནམ་ལས་ཁུངས་དང་ཤིང་ཏོག་ལས་ཁུངས་སི་དཔོན་པོ་ཀུན་ནི་འི་ཞག་ནང་འབྲེལ་ཏེ་གསུང་བཤད་ཀུན་སལ་ལ་མཛད་དེ་ནོག། ཏེ་ན་ང་ཏང་ལུད་ཅིག་བཏང་ཅིག་ཉམ་པོ་application of manure to the soil ཡོད། ང་ཏི་སོའིལ་ལི་ཀོན་ཌི་ཤན་ཨིན། སོའིལ་ལི་ན་ཡང་ང་ཏང་སྟོབས་རྒྱལ་ལ་ཨེ་ཀོ་ཤི་ཏང་ཅོ་ཡ། ད་ཨོར་གེ་ནིག་ནིའུ་ཊི་རི་ཡེནཊ་སོར་སེས་ང་ཏང་པ་ཏང་ནོག། ང་ཏི་ལུད་སྣ་ཚོགས་ཤིག་བཏང་ནོག། ཏེ་ང་ཏང་པ་ཏང་ནི་ཀྱག་པའི་ནང་ནུས་པ་ཅི་ཅི་ཡོད། ཏེ་ན་ནའི་ཊོ་ཇེན་ཙམ་ཡོད། ཕོ་སྥོ་རས་ཙམ་ཞིག་ཡོད། པོ་ཊེ་ཤི་ཡམ་ཙམ་ཞིག་ཡོད། ཏེ་ང་ཏང་བིལ་ཀུལ་པ་ཏང་མེད་དོ། ང་ཏི་ཏེ་ན་ཟེར་རོ་ནོག་ཀི་ཅ་མེ་ལུད་བཏང་ན་ཧྲག་སང་འདུག་པ་ཧེ། ཧ་གོ་ལེ། ང་ཏང་རིག་པ་བཏང་ན་ཧྲག་སང་འདུག་པ་ཧེ། ད་ཏེ་ད་ནི་ང་ཏང་ལྟོས་པ་ད་ཡོང་དགོས་ས་ནོག། ང་ཏི་ཅ་མེ་ལུད་ཏེ་ན་ནུས་པ་ཚང་མའི་སང་མང་པོ་ཡོད་ཟེར་ནོག། ལ་དྭགས་ནང་པའི་ཚོགས་འདུ་ནང་ཚོགས་བུ་མོ་དང་གཞོན་ནུ་ཚོགས་པ་དང་ནང་ཚོགས་ཡན་ལག་སོ་སོའི་འཐུས་མི་ཀུན་ནིས་ལ་དྭགས་སི་ནང་པ་ཚང་མའི་ཚབ་ཞུ་བ་མཛད་དེ་སྙེ་མོ་ཡུལ་ལི་དགེ་བཤེས་ལྷ་རམས་པ་ཐུབ་བསྟན་རབ་རྒྱས་རྒྱུད་སྨད་གྲྭ་ཚང་ངི་བླ་མ་དབུ་མཛད་ལ་སྐོ་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས་ཟངས་དཀར་རི་ཌིག་རི་ཀོ་ལེཇ་རྒྱལ་སྤྱིའི་ཀོན་སལ་ཊན་ཀུན་ནང་ཉམ་པོ་ཚོགས་པ་ཞིག་འབོད་ད་མཛད་དེ་འི་ཀོ་ལེཇ་སི་གསར་བཞེངས་སི་སྐོར་ལ་གྲོས་བསྡུར་ཀུན་ཅོ་འ་མཛད་དེ་ནོག། ཡང་རྒྱལ་སྤྱིའི་འི་ཀོ་ལེཇ་སི་ནང་ང་ཨིན་ཌོར་སི་ཊེ་ཌི་ཡམ་བུ་མོ་དང་བུ་ཚ་ཀུན་ནི་ཕི་ཡ་ཧོས་ཊེལས་ལེ་བོ་ར་ཊི་རི་བི་ལོག་ནོན་གེ་ཛེ་ཊེཌ་དང་གེ་ཛེ་ཊེཌ་ཀོ་ཊར་ཀུན་ནི་ལས་ཚིར་ཤུགས་ཅན་ནང་ཉམ་པོ་ཧྲུལ་ལེན་ཡོད་མཁན་ཀུན་ནི་སྐོར་ལ་ཤད་ད་མཛད། ཡང་འཛིན་སྐྱོང་ངི་ཀོན་སལ་ཊན་ལ་DPR་བདུན་ཞག་གཅིག་གི་ནང་ལོགས་ཀ་གྲུབ་བཅུག་ཅེས་ལ་བཀའ་སྤེལ་ལ་མཛད་དེ་ནོག། བདེ་སྐྱིད་དི་མངའ་སྡེའི་དབུ་སྐྱོང་བསྟན་འཛིན་ཚེ་དབང་ངི་ཁྱོག་ཐོང་ཕན་བདེ་དང་རྩལ་ཡངས་སི་གྲོང་སྤྱི་ཚན་ནི་ཀ་ཞུ་ཡིག་ཅིག་ཕུལ་ལ་མཛད་དེ་བདེ་སྐྱིད་དི་བུ་ཚ་ཀུན་ནི་འཛིན་གྲྭ་8་པའི་སློབ་གྲྭ་ཁང་ངི་རྩེད་ཐང་ཞིག་གསོ་ཅོ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཨིན་ན་ཙོགས་ལ་ཁོང་ངི་བདེ་སྐྱིད་དི་རུད་སྒོ་ནེ་གཡག་ཕམ་ཚུགས་པའི་རྒྱ་ལམ་མི་ཀ་དར་ཁོལ་ཐིང་ཅེས་ལའང་ཞུ་བ་ཕུལ་ལ་མཛད་དེ་ནོག། ཨུ་ཏྲ་ཁཱན་ནི་ནེ་ནི་ཏཱལ་ལི་ནང་ང་བིག་སིད་བྷ་རད་ཨ་བྷི་ཡཱན་བརྒྱུད་དེ་མི་མང་ཀུན་ལ་གཞུང་ངི་འཆར་གཞི་ཀུན་ནི་སྐོར་ལ་ཧ་གོ་རྒྱ་ཆེན་མོའི་ལྡན་ནི་ཀ་སྤེལ་ལ་མཛད་དེ་ཡོད་དེ་ནོག། लोगों ने विकसित भारत संकल्प की शपथ ली। इस दौरान विभिन्न सरकारी योजनाओं से लाभान्वित हो रहे लोगों ने अपने-अपने अनुभव साझा किए। मेरा आयुष्मान कार्ड बना हुआ है, जिसलिए मोदी जी का मैं धन्यवाद करता हूँ। 5 लाख तक की योजना के तहत लाभार्थी को लाभ मिलता है करके, तो इसलिए उसका आभार व्यक्त करते हैं भी कि चलो हमें कुछ इससे आस रहेगी। मुझे जो प्रधानमंत्री जी द्वारा ये खाद्यान्न योजना दी जाती है, इसमें 35 किलो राशन मिलता है, जिससे मेरी जीवन शैली बहुत ही आरामदायक चल रही है। ཡང་ཨིན་ན་ཙོགས་ལ་བིག་སིད་བྷ་རད་སང་ཀལཔ་ཡ་ཏྲའི་ལས་འགུལ་བ་ཊིན་ཌའི་ནང་རྒྱ་ཆེན་མོའི་ཐོག་ནེ་ཧྲུལ་ལ་མཛད་དེ་ཞིག་མི་མང་ཀུན་ལ་གཞུང་ངི་འཆར་གཞི་ཀུན་ནི་སྐོར་ལ་ཧ་གོ་སྤེལ་ལེན་ཞིག་དང་ཨི་བོའི་ཕན་ཐོགས་ཀུན་སལ་ལ་མཛད་དེ་ཞིག་ནང་ཨིན་ནོག། शिक्षा और संचार जागरूकता वैन देश के कोने-कोने में पहुंच रही है। ये वैन केंद्र सरकार के प्रमुख कल्याणकारी कार्यक्रमों और नीतियों के बारे में जानकारी प्रसारित करने के साथ-साथ जागरूकता भी बढ़ा रही है, ताकि अधिकतम लाभार्थी केंद्र द्वारा चलाई जा रही योजनाओं का लाभ उठा सकें। विकसित भारत संकल्प यात्रा वैन मानसा जिले के गांव खड़क सिंह वाला, बुर्ज राठी, रोडकी, सरदुलेवाला, बहादुरपुर, किशनगढ़, सईदेवाला पहुंची। इस दौरान साहित्य एकेडमी ཕྱོགས་ནེ་པུསྟཀ་གྱཱན་2023མི་དེབ་སིལ་ཅེས་སི་བུག་ཕེར་ཞིག་གི་གྲ་སྒྲིག་ནིའུ་ལྡི་ལི་ནང་ང་མཛད་དེ་ཡོད་དེ་ནོག། ཡང་ཨི་ནང་ང་དེབ་སིལ་ཅེས་ནང་འབྲི་ཅེས་སི་ནང་ང་འདོད་པ་ཡོད་མཁན་མི་མང་ས་ཀུན་ནིས་ཁག་ལེན་ན་མཛད་དེ་ཞིག་ནང་ཨིན་ནོག། नहीं होता है। किताबें उन्हीं में से एक हैं। कोरोना के बाद भले ही ई बुक्स का चलन बढ़ा हो, लेकिन अभी भी किताबों को लेकर उत्साह लोगों में सर चढ़कर बोल रहा है। वास्तव में किताबें एक सदाबहार कृति हैं, जो ज्ञानवर्धन से लेकर मनोरंजन तक का कार्य करती हैं। इसमें कहानी, कविता संग्रह और उपन्यास जैसी विधाओं का अपना स्थान है। इस पुस्तक ལྷན་རྒྱས་ཟིན་ན་ཀུན་ན་པོ་ཉིན་གུན་གནས་ཚུལ་ཀུན་ཐོན་ཕི་ཏོ་གནས་ཚུལ་ཀུན་ཉམ་པོ་ཡང་སྐྱར་མཇལ་ལིན། ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།